དེ་ཡིན་ན་ངར་ཆ་གི་ནི་དག་འདི་ཞིག་གི་ཐོག་ནི་རྗེས་ལུས་ཟེར་ནི་རེད། འདི་ཆ་ག་བསྒྱུར་བཅོས་མ་ཡིན་ན་ནི་དག་ཡོང་རྒྱུ་ནི་མ་རེད་ན། དེ་མི་སྐྱ་ཕོ་མོ་ཐམས་ཅད་པོ་ནི་དག་དེའི་ཐོག་ཡིན་ན་དེ་བསམ་བློ་ཡི་ཧ་དེ་འཕྲོ་དག་བཏང་རོགས་གྱིས། དག་དོན་དག་གཅིག་རེད། དེ་འཕྲོ་དོན་དག་གཞན་གཅིག་གི་ཐོག་ངར་ཆ་གི་ནི་རིག་གནས་སྲུང་སྐྱོབ་བྱེད་དགོས་ན་སྐད་དང་ཡི་གེ་གི་ཐོག་སྲུང་སྐྱོབ་བྱེད་དགོས་ནི་རེད། ཁ་སང་དེ་རིང་དེ་འཕྲོ་དག་ད་རེས་ཁ་སང་དགོན་པ་རེད། དེ་བཞིན་དུ་ནི་སློབ་གྲྭ་ཁག་གི་དགེ་རྒན་ཡིན་ན་རེད། ཐམས་ཅད་པོ་དེ་ནི་དག་འདི་ཅིག་གལ་ཆེ་གི་བསམ་མི་ཁྱེར་འོང་། ད་ནི་ཁ་སང་གོང་གི་བླ་མ་མན་ཆད། དེ་འོག་གི་ནི་དགོན་པ་ཟིག་དེ་ན་གྲྭ་བ་ཡན་ཆད། ཅིག་སུ་དང་སུ་ཟིག་གི་ན་ཆ་གི་དག་སྒོར་སྒོར་ཡེད་གོ་ནི་རེད། ནི་དག་འདིའི་ཐོག་སྒོར་སྒོར་ཡེད་དགོས། མདོ་ཟིག་ཚུར་བསྡུས་ཁྱེར་འོང་ན་དེ་འཕྲོ་དག་ཁྱེད་ཅག་གིས་བསམ་བློ་ཐོངས། དག་ངར་ཆ་གི་དེ་འཕྲོ་དག་བོད་ཀྱི་མི་རིགས་ཟེར་གྱི་བོ་འདི། ཨོ་ཡ། དེ་འཕྲོ་དག་ད་ཡུན་ནས་ཡུན་དུ་ནི་དག་བསྐལ་བ་ནས་བསྐལ་བའི་བར་དུ་ནི་དག་མདོར་ན་ཡོད་ནི་དགའ་གི་དག་བརྫིས་ནི་དུ་བསམ་ན། ཨོ་དེ་དེ་ཟིག་གི་ནི་སྐད་དང་ཡི་གེ་གཉིས་ཀ་གཙོ་བོ་ཡིན་ས་ཟིག་གི་ནི་དག་རིག་གནས་འདི་དག་སྲུང་སྐྱོབ་ཡེད་དགོས། དག་དུ་ཅི་དག་སྐད་ཆ་མང་བོ་ཅང་བཤད་མ་ཤེས་ཡོད་ནི་མ་རེད། ཨོ་ཅང་ཡོད་མ་ཡོད་མ་གི་ད་མདོར་ཚུར་འདི་ན་ང་ཅག་གི་ཁ་ཟ་གི་ད་རྒྱབ་གོན་རྒྱུ་ཡོད་ཙིག་གི་ཉན་གི། ཅང་བོད་ཚོ་ཅང་ཡིན་ན་ཆོག་གི། མིན་ན་ཆོག་གི། དག་བོད་ཡིན་ན་ཆོག་གི། དེ་གཞན་པ་ཟིག་མི་རིགས་གཞན་ཟིག་གི་ལོག་སོང་ན་ཆོག་གི། ད་མདོར་ན་ཟ་རྒྱུ་གོན་རྒྱུ་དེ་ཡོད་དགོས་གི། དེ་ཧ་ན་བུད་ནས་བཟུང་སྟེ་བོད་ཡིན་མིན་ཚོ་ཅང་མ་གི་བརྫིས་ན། ཨོ་དེ་ཟིག་གི་ཅི་ཞིག་གི་དེ་འཕྲོ་དག་དཔལ་འབྱོར་ཏག་ཏག་བསམ་བློ་ཐོངས། དག་རྐུ་དགོས་ན་རྐུས། སྔོག་དགོས་ན་སྔོག། ཆི་ཟིག་ཡེད་དགོས་ན་དེ་འཕྲོ་དག་དུ་ཅི་གཞན་པ་ང་ཅག་གི་ནི་དག་སྐད་ཡིག་དང་འདི་ཆ་ག་ཧ་ར་སྣང་མེད་ད་བསྐྱུར་ཞོག། མདོར་ན་གོ་བརྡ་འཕྲོད་ཙིག་གི་འཕྲོད་ནི་རེད། དེ་བས་ཀྱང་དག་ཧ་ན་བུད་དེ་ཁྱེར་འོང་ད་བོད་སྐད་ཚོ་ཅང་ཡིན་མ་ཡིན་མེད། བོད་པ་ཚོ་ཅང་ཡོད་མ་ཡོད་ཅང་མེད་བརྫིས་ན། དེ་དེ་ཟིག་གི་དུ་ཅི་ད་དེ་ཅག་གདམས་ངག་གཉིས་མ་གཏོགས་པ་མང་བོ་ཅང་ཡོད་ནི་མ་རེད། དེ་དེ་མོ་རེད། ནི་དག་དེའི་ཐོག་ནས་ཆ་གི་སྒོར་སྒོར་ཡེད་གི་ཡོད་ནི་རེད། ཆ་གི་བོད་ཟེར་རྒྱུ་ཟིག་ངོ་མས་དེ་འཕྲོ་དགོས། ངར་ཆ་ག་ད་ནི་དག་འཛམ་བུ་གླིང་གི་མི་རིགས་བཞིན་དུ་ནི་དག་ས་གོ་ལའི་ཐོག་ནས་ཡིན་ནི་ཡིན་འདི་ཅི་ག་རྣམ་པའི་དག་ངར་ཆ་ག་ད་ནི་དག་ལ་ལ་བལྟས་ན་འོག་རེད། ད་ལ་ལ་བལྟས་ན་ཅང་གོང་རེད། དེ་མོ་སྡུག་ཧོ་ངན་པ་ཟིག་ཅི་ག་མ་རེད། ནི་དག་དེ་ཟིག་གི་ནི་ངར་ཆ་ག་ད་ནི་རྣམ་པའི་ཅང་འགག་ལུགས་ནང་ཆང་ནང་ཟིག་ཅིག་ཟིག་བར་འགན་ཆ་ག་ཡོད་ནི་རེད། དེ་ཅན་པོ་ཡི་ཁྱེར་འོང་ངར་ཆ་གི་རིག་གནས་གོང་འཕེལ་ཡེད་དགོས་བོ། དེ་འཕྲོ་དག་མཐུན་སྒྲིལ་ཡེད་དགོས་བོ། དེ་དེ་འདྲ་བ་ཟིག་གི་ནི་སྐད་དང་ཡི་གེ་ཆ་ག་ནི་དག་ད་རེས་ཉམས་པ་ཆ་ག་ཡ་ར་དེ་འཕྲོ་ཉམས་གསོ་ཡེད་དགོས་བོ། མ་ཉམས་པ་ཆ་ག་རྒྱུན་འཁྱོངས་ཡེད་དགོས་བོ། དེ་ཅིག་ཡོད་ནི་ཆ་ག་དར་སྤེལ་ཡེད་དགོས་བོ་བརྫིས་ཁྱེར་འོང་ཆ་གི་དུ་བརྫིས་ད་ནི་སྒོར་སྒོར་ཡེད་དགོས་བོ་འདྲི་ནི། དེ་ཆ་གི་དེ་འཕྲོ་དག་ཆ་གི་སྒོར་སྒོར་ཡེད་དགོས། དེ་དེ་ཡིན་ན་ནི་བོད་སྐད་གི་དྲ་བ་དེ་འཕྲོ་དག་རྒྱ་སྐད་བསྲེས་ཡི་ད་ནི་འདི་རིགས་མ་ཡེད། སྤྱིར་ན་རྒྱ་སྐད་ད་སློབ་སྦྱོང་ཡེད་མི་དགོས་གི་བརྫིས་ནི་མ་རེད། རྒྱ་སྐད་བཤད་མི་ཉན་གི་བརྫིས་ནི་མ་རེད། རྒྱ་སྐད་ད་དེ་འཕྲོ་སློབ་སྦྱོང་ཡེད་དགོས་གི། སློབ་སྦྱོང་ཡེད་ན་དེ་འཕྲོ་དག་ཡག་གི། སློབ་གྲྭ་ཆེ་གི་ནང་ན་སློབ་སྦྱོང་ཡེད་གི་ཡོད་ནི་རེད། ད་ནི་ད་མང་ཚོགས་གི་སྤྱི་ཁྱབ་ནས་ཀྱང་དེ་འཕྲོ་དག་སློབ་སྦྱོང་ཡེད་ན་དེ་རེད། མ་ཡེད་ན་དེ་རེད། མདོར་ན་ངར་ཆ་གི་དག་བོད་སྐད་ད་སློབ་སྦྱོང་ཡེད་དགོས་གི། ནི་དག་བོད་སྐད་བཤད་དུས་དེ་ནི་དག་སུ་དང་སུ་ཟིག་གི་ན་ད་ནི་ཧ་ར་དེ་དག་དག་མ་བཤད་དུས་དེ་རིང་འགྱོ་དགོས། དག་ངར་ཆ་གི་དག་ཚིག་མཛོད་གི་ནང་ན་ཡིན་ན་ཡོད་ནི་རེད། ད་རུང་ཕན་ཆོད་ནས་ནི་དག་ད་འདི་ནང་ན་ཁྱེར་བ་ཟིག་ཡོད་ནི་མ་རེད། ད་ནི་རབ་དང་རིམ་པ་དེ་འཕྲོ་དག་མུ་མཐུད་ནས་དག་དེ་དེ་འཕྲོ་རང་རང་གི་བཤད་དོ་ན་དེ་འཕྲོ་དག་བཤད་རྒྱུ་ག་ལེ་ག་ལེ་རིམ་གྱིས་ནི་དག་དེ་ཡོད་དེ་ཁྱེར་འོང་རྒྱུ་རེད། ནི་ཐམས་ཅད་པོ་ནི་དག་སྐད་དེ་དེ་འཕྲོ་བཤད་རྒྱུ་ད་ནི་དག་ཁྱིམ་ཚང་གི་བཟའ་ཚང་ནང་ཡིན་ན་སྒྲིག་ལམ་བཞག་གི་ཁྱེར་འོང་ད་ནི་དག་གཅིག་གིས་གཅིག་ག་དེ་འཕྲོ་དག་སྐད་ཆ་བཤད་ན་བཤད་རྒྱུ་དེ་རིགས་ཡེད་དགོས་ནི་རེད། དེ་འདྲ་བ་ཟིག་གི་ནི་དེ་འཕྲོ་དག་ཚོ་བའི་ནང་ཡིན་ན་འདྲ། དགོན་པའི་ནང་ཡིན་ན་འདྲ། ཁ་ཚང་བོ་དེ་ནི་དག་བོད་སྐད་ཧ་ར་བཤད་དུས་དེ་འཕྲོ་དག་ཡག་ག་བཤད་ནི་དག་དེར་རྒྱ་སྐད་བཤད་དུས་དེ་རྒྱ་འདྲ་དག་ཐུག་འོང་ནས་ན་དེར་རྒྱ་སྐད་ལོས་བཤད། དེ་འཕྲོ་རྒྱ་སྐད་བཤད་ན་དེ་ཆོག་ནི་རེད། རྒྱ་སྐད་ཤེས་ན་སྐྱིད་ད་རེད། དེ་འཕྲོ་བཟང་ནི་བས་མ་གི། དེའི་ཐོག་ག་དེ་འཕྲོ་ཕྱི་རྒྱལ་གི་དབྱིན་ཇི་གི་སྐད་འདི་མོ་ཤེས་ན་དེ་དེ་བས་ཡང་བཟང་གི། དག་བཟང་ནི་བས་ཅང་མ་གི་ནི། ང་ཆ་གི་ཤེས་མི་ཉན་ཟེར་བོ་ནི་མ་རེད། ཤེས་ན་སྐྱིད་ད་རེད་ཟེར་བོ་འདྲ། ཡིན་ན་ངར་ཆ་གི་དེ་འཕྲོ་བོད་གི་སྐད་བཤད་དུས་བོད་གི་དག་སྐད་དག་མ་བཤད་དགོས་ཟེར་བོ་འདྲ། ནི་དག་ཁྱེད་ཅག་གི་ཡིན་ན་ཞ་ཞི་ཆ་ག་ཡིན་ན་དེ་དེ་མོ་བོ་ནི་དག་སློབ་གསོ་སྤྲད་དགོས། མྱི་ཆེན་ཆ་གི་ཡིན་ན་ཕ་མ་ཆ་གི་ཡིན་ན་དེ་རིགས་ཅི་ནི་མི་དག་ད་ངར་ཆ་གི་ད་མགོ་ལོག་འདི་ཚོ་དེ་འཕྲོ་དག་ཨ་ཙི་ཟིག་རེད། ད་ནི་ད་མགོ་ལོག་གི་ད་ནི་ད་རུང་ཧ་ར་ཅིག་སོང་ནས་ན་དེ་འཕྲོ་དག་ཧར་གི་ནི་དག་ད་དེ་འཕྲོ་ཅིག་དག་འདི་མགོ་ལོག་གི་ནི་ཧ་དེ་ན་ནི་དག་རྭ་རྒྱ་ད་དེ་ཡར་མར་དེ་ན་ནི་འབྲོག་པའི་ནང་ན་དག་ད་རེས་རྒྱ་སྐད་མང་བོ་འདྲེས་ཡི་ད་ནི་དེ་རྒྱ་སྐད་ཡིན་ད་བོད་སྐད་ཡིན་ལ་གོ་གི་མ་གི། འབྲོག་པ་ཁུར་ཆ་གི་ད་ནི་དག་བོད་སྐད་དག་ཡིན་སྣང་སྐྱེ་ཡི་དག་བསྡད་ཡོད་ནི་དེ་མོ་ཡག་གི། ད་འདི་ཡར་མར་དུ་སོང་ན་དེ་མོ་ཡོད་ཅང་མི་ཤེས། ད་ནི་དག་ད་རེས་ཅིག་རྒྱ་སྐད་རྒྱག་ཁ་ཡི་ད་ནི་དག་དེ་བོད་སྐད་གི་ནང་ཅང་རྒྱ་སྐད་རྒྱག་དགོས་དོན་ཅང་ཡོད་ནི་མ་རེད། ངར་ཆ་གི་བོད་གི་བོད་ད་ཐུག་དུས་ཅང་རྒྱ་སྐད་རྒྱག་དགོས་དོན་ཅང་ཡོད་ནི་མ་རེད། གཅིག་གི་དུ་བརྫིས་ནི་རེད། དེ་འཕྲོ་དག་ད་ཁྱོད་དེ་འཕྲོ་དག་རྒྱ་ཐུག་དུས་དེ་འཕྲོ་དག་ཁོ་ད་ཁོ་ཟིག་རེད། ད་ནི་དག་བོད་ད་ཐུག་དུས་རྒྱ་ད་རྒྱ་ཟིག་རེད་བརྫིས་འདྲི་དེ་ཅང་བོ་རེད། དག་བོད་ད་ཁིར་གེ་རྒྱ་སྐད་མི་ཤེས་ནི་ཟིག་ནི་མ་ཡི་ཟིག་རྒྱ་སྐད་རྒྱག་ཁ་མ་ཤེས་ནི་ཤེས་ཁ་ཡོད། ད་ཉིན་ཚིག་གཉིས་ཀ་རྒྱ་ཐུག་སོང་དུས་ཨེ་ཁི་བོ་གོ་བརྡ་མ་འཕྲོད་དེ་དུ་བརྫིས་འདྲི། ཁྱོད་རྒྱ་ཐུག་དུས་ཁོ་ད་ཁོ་ཟིག་རེད། ཁོ་འདྲ་ཟིག་རེད། ད་ཁོ་དེ་འཕྲོ་ཁོ་བ་ཐུག་དུས་དེ་འཕྲོ་རྒྱ་ད་རྒྱ་ཟིག་རེད། རྒྱ་སྐད་ཏག་ཏག་བས་མི་རྒྱག་གི་བརྫིས། དེ་ཅན་པོ་འདྲ་བོ་ཡེ་མི་ཉན་གི། དག་རྒྱ་ཐུག་དུས་རྒྱ་སྐད་རྒྱག་ཤེས་ན་ཡག་གི། དེ་མི་ཡག་རྒྱུ་ཅང་མ་གི། དག་བོད་ད་ཐུག་དུས་བོད་སྐད་རྒྱག་རྒྱུ་བོར་དགོས་འདྲེ་ནི། དེ་ཞ་ཞི་ཆུང་ཆུང་ཡན་ཆོད་པོ་ལ་ནི་དག་དེ་ཆ་གི་དེ་འཕྲོ་ཕ་མ་ཆ་གི་ཡིན་ན་སློབ་གསོ་དེ་རིགས་ཅིག་རྒྱོབ། ད་སྔ་ཡན་ཆོད་ཨེ་རེད། ང་ཅག་གི་ནི་དག་བོད་ལ་ནང་སྐྱེས་སྐྱོན་ཆ་བོ་གཅིག་ཆི་ཟིག་རེད་ཟེར་དུས། ཞ་ཡི་ཆུང་ཆུང་ལམ་མ་མི་འཇོག་རྒྱུ། རིག་གནས་ཀྱི་སྒོ་ནས་ལམ་མ་མི་འཇོག་རྒྱུ་དེ་ནང་སྐྱེས་སྐྱོན་ཆེ་བོ་ཟིག་རེད་བོ། ཕ་མ་ཆ་གི་ཡིན་ན་དག་ད་རེས་ཞ་ཡི་ད་ལྔ་དྲུག་དྲུག་བདུན་བརྒྱད་དགུ་བཅུ་ཁ་རེ་དེ་འདྲ་མ་ར་སྐྱེ་གི་འདུག་ག་འཇུག་ནི་རེད། ད་ང་ཅག་གི་བོད་གི་མི་འདི་ཚོ་ཉུང་ཉུང་རེད། ཅིག་ལས་སེ་སྐྱེ་གི་བསྡད་ན་དེ་འདྲ་དགའ་རྒྱུ་བས་མེད་ན་མི་ཤེས། སྐྱེ་གི་འདུག་ནི་རེད། ད་ནི་དག་དེ་ཅིག་གི་བྱས་རྗེས་ཟིག་དགོ་ན་ཐང་མི་དགོ་ན་ཐང་ཆི་ཆི་ཟེར་མི་ཤེས། ད་ནི་མདོར་ན། ད་རེས་དག་འདི་ཞ་ཡི་ཆི་ཡོད་ན་ད་ནི་དེ་བོ་ཆ་ག་ནི་དག་ན་ཁར་སང་ཟེར་གྱི་དེ་རེད། བྱ་ཕྲུག་ད་ནི་དེ་འདྲ་དག་ད་དག་དེ་དུད་འགྲོ་ཅིག་གི་ནི་ཕྲུ་གུ་ཆེ་ཆེ་གཏོང་ག་འཇུག་རྒྱུ་མ་གཏོགས། འདི་སློབ་གསོ་སྤྲད་རྒྱུ་ད་ནི་རང་གིས་མ་སྤྲད་ན་གཞན་ན་དེ་འདྲ་སློབ་གསོ་རྒྱག་ག་འཇུག་རྒྱུ་དག་བསྡད་ཡོད་ནི་མ་རེད། ད་ནི་དེ་དུ་ནི་མི་ཉན་གི། དེ་ཁྱེད་རྣམ་པ་ཆ་གིས་དག་དེ་སློབ་གསོ་རྒྱག་རྒྱུ་དེ་གལ་ཆེ་ག་ཞིག་དག་སློབ་གསོ་དེ་ཁྱིམ་གི་ཡིན་ན་དེ་འདྲ་སློབ་གསོ་རྒྱོབ། ད་དེ་ཁར་སང་དེ་རིང་མི་སྐྱ་ཕོ་མོ་ཟིག་དེ་ན་ང་ཅག་གི་དག་གང་ཡིན་ན་ཡི་གེ་ཁི་ཞིག་རེ་ཤེས། དེ་རེ་སོང་ནས་ན་ཡི་གེ་བལྟས་ན་ཆོག་གི། སྒྲ་ཐག་ད་འདི་ཆ་ག་ཉན་ཚ་ཡག་གི། དེ་རང་རང་གི་ས་གནས་གི་དགོན་པ་རེད། དེ་འདྲ་དག་ཁ་སང་ཆི་ཟེར་བ་གི་གང་ཟེར་བ་གི་འདི་ཟེར་བ་གི་བསམ་རྒྱུ་རེ་ཆི་ཞིག་གི་གོ་རྒྱུ་ལོས་ཡོད། དེ་དེ་ཆ་ག་ཞ་ཡི་ཆ་ག་ཡིན་ན་གོ་བརྡ་དེ་འདྲ་དག་སྤྲད་རྒྱུ་བོ་འདི་ཆ་ག་ཧ་ཅང་གལ་ཆེ་བ་རེད། ང་ཅག་གི་ཡིན་ན་དེ་འདྲ་དག་མི་རིགས་འདི་ནི་ཅིག་ཧ་ར་ཅིག་རིག་ཡོད་ནི་དེ་འདྲ་དག་ད་རེས་ཚུལ་དང་མཐུན་ནི་ཅིག་ལྡན་ནི་དེ་འདྲ་དག་མི་སྐྱ་ཕོ་མོ་ཡན་ཆོད་གི་ངོས་ནས་ནི་ཅིག་ཐུན་མོང་ཟིག་དག་མ་ཡིན་ནི་བཟུང་སྟེ་དེ་དག་ཉན་གི་ཡོད་ནི་མ་རེད། ནི་དག་དེ་ཐམས་ཅད་པོ་དེ་ནི་དག་གཟབ་གཟབ་གྱིས། དེ་ཁར་སང་དེ་རིང་དེ་འདྲ་ལོ་ཉུང་འགའ་རེ་གི་བཟེས་ན་ང་ཅག་གི་རིག་གནས་གི་མི་ཉན་གི། ང་ཅག་གི་ཆོས་མི་ཉན་གི། འདི་མ་ར་འོ་ར་ཟིག་མ་ཡིག་གི་བར་དུ་ནི་དག་རྗེས་ལས་བུད་འགྱོ་གི་ཟེར་ནི་རེད། ད་ནི་དག་དེ་ནོར་བ་ཡིན་ནི་རེད། དེ་རྩ་བ་ནས་དེ་མོ་ཟིག་མ་རེད། དེ་དག་གཉིས་ཀ་དེ་འདྲ་དག་རྒྱང་ཐག་མ་ཆོད་ནི་རེད། གཉིས་རྒྱང་རིང་བོ་ལྟ་མ་ཐུབ་ནི་རེད། རང་ང་ཅག་གི་དེ་འདྲ་དག་འདི་ཉེ་འཁོར་བྲེལ་ཏེ་ཡི་ཁྱེར་བ་དེ་རིགས་བཟེས་ན་ན་རིག་གནས་གསར་བརྗེ་གི་ཐ་ཚོད་ན་དེ་རིགས་བཟེས་ཡོད་ད་ནི་རེད། ཆོས་དེ་དེ་འདྲ་དག་ད་རེས་དེ་མི་རིགས་ཡར་རྒྱས་མི་འགྱོ་སྤྱད་གི་ནི་བཀག་རྡོ་ངོ་མ་བོ་ཡིན་བཟེས། སྲོལ་རྒྱུན་གི་རིག་གནས་ཁ་ཚང་བོ་དེ་འདྲ་དག་བཀག་རྡོ་ཡིན་བཟེས། རྒྱ་གི་ཁུར་ཚང་གི་མེད་པ་ཡིས་ད་ཡིན་ན་ད་ཡིན་ན་མེད་པ་ཡིས་ཀྱི་མ་ལོ་ནས་ད་དེ་རིང་ཡང་སྲོལ་རྒྱུན་གི་རིག་གནས་ཡར་ལངས་དར་སྤེལ་ཡེ་ཡོང་གི་ཨ་ཀ། དེ་དེ་ཡིན་ཟིག་གི་ནི་དག་དེ་ཆ་ག་དེ་ཙམ་ཟིག་རེད། དག་དེ་མོ་ཟིག་མ་གཏོགས་པ་གཞན་ཅང་འདིའི་ཐོག་དག་ཁྱད་ཆོས་ཟིག་ཅི་ཡང་དག་འཇོག་རྒྱུ་ནི་མ་རེད། དག་ཐམས་ཅད་པོ་ནི་ཁུར་རྒྱུག་ཡེ་གི་འདུག་ནི་རེད། སུ་ཡིན་ན་ལྟོས། དག་འདི་ཆ་ག་ནི་དཔེར་ན་ང་ཅག་གི་རི་ཚེ་ད་ནི་དག་ལུ་གུ་ད་འབྲོག་པའི་ཡུལ་ན་ཅང་དག་རི་ཚེ་དག་ར་མའི་དེ་འདྲ་དག་རི་ཚེ་ཅང་ཡོད་རྒྱུ་མ་རེད། ད་བེའུ་ལུ་ཆུང་ཆུང་ད་ནི་དེ་འདྲ་དག་འདི་མོ་དུ་ནི་དག་ད་རྟོད་ཐག་མགོ་དེ་འདྲ་དག་གཏད་དེ་བཞག་ན་རྟོད་ཐག་མགོ་ཁུར་རྒྱུག་རེ་ཡེ་ནི་རེད། ཨ་ཙི་ཟིག་རྒྱུག་ས་ཡོད་ནང་སྐྱེ་རེ་རྒྱུག་དུས་དེ་འདྲ་དག་ད་དག་རྟོད་ཐག་ག་བཏགས་བཞག་འདྲེ་ཐོ་རེ་ལས་ཨ་བ་འདྲེ་འགྱོ་རྒྱུ་མ་གཏོགས་དེ་བས་ཧ་ནར་རྒྱུག་མི་ཐུབ་ཡིན་ན། འོ་འདི་མོ་བཤད་པ་དེ་དག་ཁ་སང་དེ་ཡིན། དག་ཨེ་རེ་མེ་རེ་ཅི་ཞིག་གི་ལྟོས་ད། རིག་གནས་གསར་བརྗེ་གི་ཐ་ཚོད་ན་ནི་དེ་འདྲ་དག་ད་རེས་ཁུང་ཙི་གི་བསམ་བློ་མི་ལོམ་ཟེར་ཡི་ཁྱེར་འོང་ཅི་འདྲ་རུ་དགག་པ་མ་བརྒྱབ། དག་དེ་ལོ་བཅུ་གྲངས་ཟིག་བས་སོང་མ་ཁ་དེ་འདྲ་དག་ད་དེ་བས་ཧ་ན་འགྱོ་མ་ཐུབ་ཡོད། ད་དེ་མིན་ཟིག་ཡར་ལེན་དགོས། འདི་དར་སྤེལ་ཡེད་དགོས་ཟེར་ཡི་ད་ཡ་ཁ། རྒྱལ་ཁབ་དེ་མོ་ཆེ་བོ་ཟིག་དེ་ཡིན་ན་ད་ནི་དེ་མོ་རེད་ནི། དག་དེ་དེ་ཡིན་ན་ཐམས་ཅད་པོ་ནི་ང་ཅག་གི་རིག་གནས་གི་ཉན། ང་ཅག་གི་ཆོས་གི་ཉན། དེ་འདྲ་དག་ཉན་ནི་མི་ཚད་འཛམ་བུ་གླིང་གི་ནི་དག་ཨང་དང་པོ་ལོག་བདག་འདྲ་ནི་རིག་གནས་དེ་ང་ཅག་གི་ནི་དག་ད་རེས་དེ་གོང་འཕེལ་ར་མངག་དགོས་ནི་རེད། དག་རིག་གནས་འདི་ང་ཅག་གི་མ་འོངས་པ་ན་བོད་གི་དེ་འདྲ་དག་མི་རིགས་དེ་འདྲ་ཡར་རྒྱས་འགྱོ་སྤྱད་གི་ཁ་ཕྱོགས་ངོ་མ་བོ་དེ་འདི་ནང་ན་བོ་འདི་གི་རྩ་བ་གཞི་འཛིན་དགོས་ནི་རེད། དེའི་ཐོག་ང་ཅག་གི་དག་ད་རེས་དེ་དེང་རབས་ཀྱི་དག་ཁ་རྩང་དེ་རིང་གི་ནི་དག་རིག་གནས་ཆ་ག་སློབ་སྦྱོང་ཡེ། ལག་རྩལ་ཆ་ག་སློབ་སྦྱོང་ཡེ། ཚན་རིག་ལ་ནི་དག་དེ་བན་དེ་ཆ་ག་ཚོས་ཀྱང་ག་ལ་གང་འཚམ་རེ་དག་ཤེས་ན་ཆོག་གི། མ་ཤེས་ན་དྲག་གི་ནི། མི་མང་ཚོགས་ཀྱི་ནི་ཚན་རིག་ལ་སློབ་སྦྱོང་ཡེ། ལག་རྩལ་ལ་སློབ་སྦྱོང་ཡེ། འདི་ནི་ང་ཅག་གི་ཁོར་ཡུག་ལ་མི་གནོད་ནི་དེ་མོ་ཟིག་གི་ཐོག་ནས་རང་རང་གི་ནི་དག་དེ་ཁ་གསོ་རྒྱུ་རྒྱབ་འགེབས་རྒྱུ་དེ་རིགས་ཡིན་ནི་ཡིན། དེ་ཡིན་ན་ད་ང་ཅག་གི་ཀྱག་ཀྱིག་གི་ཡག་པ་དེ་འདྲ་དག་ཡོང་རྒྱུ་ཡོད་ནི་རེད། དག་ཨ་ཡ། དེ་མོ་རེད་མ་གཏོགས་པ་ནི་ཧ་ཅང་མཐའ་ལྷུང་སོང་བས། ལ་ལས་བཟེས་ནི་ན་བ་ཁ་རྩང་དེ་རིང་གི་འདི་དེ་འདྲ་དག་གསར་བ་འདི་ཆ་ག་གི་ཅིག་ཅིག་ལོམ་ནོ་བདུད་ཀྱི་ཆོ་འཕྲུལ་འདྲ་ལ་འདི་ཆ་ག་རིག་ས་ཁྱེར་མ་ཡོང་།